ກາບສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນເນາະ. ມື້ນີ້ມາພົບກັບບ່າວລຸຍຄົນເກົ່າຄົນເດີມອີກແລ້ວພີ່ນ້ອງເອີຍ. ຈັ່ງໃດກໍຢ່າລືມກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈທາງຊ່ອງນ້ອຍໆຂອງບ່າວລຸຍ ໄດ້ມີກຳລັງໃຈໃນການນຳສະເໜີເລື່ອງລາວດີໆຂອງເມືອງລາວເມືອງໄທ ມາໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມຢ່າງເປັນປົກກະຕິແຫຼະເນາະທຸກຄົນ. ສຳລັບເລື່ອງລາວໃນມື້ນີ້ເນາະ ບ່າວລຸຍຈະໃຫ້ພໍ່ແມ່ພີ່ນ້ອງໄປຮັບຟັງເລື່ອງລາວກ່ຽວກັບສາວລາວເນາະ ທີ່ເພິ່ນໄດ້ເວົ້າ ຫຼືວ່າພູດເຖິງຄົນໄທທຸກຄົນ. ແຕ່ວັນນີ້ເພິ່ນກະຕາສະຫວ່າງ ແລ້ວກະໄດ້ຮູ້ຄວາມຈິງວ່າຄົນໄທທີ່ແທ້ຈິງຫັ້ນເປັນແນວໃດທຸກຄົນ ຈົນໄດ້ອອກມາກ່າວຄຳຂໍໂທດຕໍ່ຄົນໄທເລີຍທຸກຄົນ. ເລື່ອງລາວຈະເປັນແນວໃດ ດຽວເຮົາຈະໄປເບິ່ງໄປຊົມຢູ່ໃນຄລິບວິດີໂອນີ້ເນາະ. ລວມທັງຄວາມຄິດເຫັນຂອງພໍ່ແມ່ພີ່ນ້ອງຊາວໄທທີ່ມີຕໍ່ເລື່ອງລາວດັ່ງກ່າວນີ້ວ່າ ເຂົາເຈົ້າຈະສະແດງມຸມມອງແນວໃດໃຫ້ເຮົາໄດ້ເບິ່ງໄດ້ຊົມອີກທຸກຄົນ. ດຽວເຮົາຈະໄດ້ຮູ້ຢູ່ໃນຄລິບວິດີໂອນີ້ແຫຼະເນາະທຸກຄົນ. ກ່ອນອື່ນບ່າວລຸຍກໍຕ້ອງຂໍຂອບໃຈ ແລະ ຕ້ອງຂໍອະນຸຍາດເດີ ທີ່ໄດ້ນຳເອົາເລື່ອງລາວຂອງສາວລາວມານຳສະເໜີ ມາເຜີຍແຜ່ຕໍ່ໃຫ້ພໍ່ແມ່ພີ່ນ້ອງໄດ້ເບິ່ງຊົມຢູ່ໃນຄລິບວິດີໂອນີ້ເນາະ. ດຽວເຮົາໄປເບິ່ງໄປຊົມພ້ອມໆກັນເລີຍເນາະ ແລ້ວເຮົາຈັ່ງມາລົມກັນຫຼັງຈາກທີ່ຮັບຊົມວິດີໂອນີ້ຈົບໄປເນາະທຸກຄົນ. ມື້ນີ້ສາວບົວພາກໍຈະມາບອກປະເດັນຫົວຂໍ້ເລື່ອງ ສາວລາວຕາສະຫວ່າງເຂົ້າໃຈຄົນໄທຜິດມາໂດຍຕະຫຼອດ. ກາບສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງທາງຝັ່ງລາວ ຝັ່ງໄທ ແລະ ຕ່າງປະເທດ. ມື້ນີ້ກໍມາພົບກັບສາວບົວພາອີກເຊັ່ນເກົ່າເຊັ່ນເຄີຍເນາະພີ່ນ້ອງ ແລະ ກະຕ້ອງຂໍອະໄພທີ່ມື້ນີ້ກໍບໍ່ມີນ້ອງໆອີກແລ້ວ. ມື້ນີ້ສາວບົວພາກໍຈະມາບອກປະເດັນຫົວຂໍ້ເລື່ອງ ສາວລາວຕາສະຫວ່າງເຂົ້າໃຈຄົນໄທຜິດມາໂດຍຕະຫຼອດ. ກ່ອນອື່ນສາວບົວພາກໍຕ້ອງກາບຂໍອະໄພພີ່ນ້ອງຊາວໄທທຸກໆທ່ານ ພີ່ FC ທຸກໆຄົນ ຕະຫຼອດເຖິງຜູ້ໃຫຍ່ໃຈດີທຸກໆທ່ານເນາະພີ່ນ້ອງ ທີ່ສາວບົວພາເຄີຍເຂົ້າໃຈຜິດຕໍ່ຄົນໄທມາໂດຍຕະຫຼອດ. ມື້ນີ້ກະ ປັດຈຸບັນນີ້ກະໄດ້ມາຮູ້ຄວາມຈິງວ່າ ພີ່ນ້ອງທາງຝັ່ງໄທເປັນຄົນແບບມີນ້ຳໃຈສ່ຳໃດຕໍ່ຄົນລາວເນາະພີ່ນ້ອງ. ແຕ່ສະໄໝກ່ອນ ຕາມທີ່ຫຼາຍໆທ່ານໄດ້ຮູ້ກັນວ່າ ຊາວລາວ ແລະ ຊາວໄທເຄີຍມີປະຫວັດສາດທີ່ບໍ່ຄ່ອຍດີປານໃດ ກໍຄືເຄີຍມີສົງຄາມໃນການຕໍ່ສູ້ເພື່ອປົກປ້ອງດິນແດນຂອງແຕ່ລະປະເທດເນາະພີ່ນ້ອງ, ກໍເລີຍເຮັດໃຫ້ຊາວລາວ ແລະ ຊາວໄທກໍຈະມີປະຫວັດຄວາມເປັນມາ ປະຫວັດສາດທີ່ແບບວ່າບໍ່ຄ່ອຍຖືກກັນປານໃດເນາະພີ່ນ້ອງ, ກໍເລີຍເຮັດໃຫ້ແບບວ່າປະຊາກອນບາງສ່ວນທີ່ໄປຮັບຮູ້ອະດີດຂອງຕົນລະຫວ່າງປະເທດລາວ ແລະ ປະເທດໄທ ກໍເລີຍເຮັດໃຫ້ບາງທ່ານບາງຄົນອາດຈະມີອະຄະຕິກັບປະເທດໄທເນາະພີ່ນ້ອງ. ແຕ່ສິ່ງທີ່ເວົ້າໄປນັ້ນກໍເປັນພຽງເລື່ອງລາວໃນອະດີດເນາະພີ່ນ້ອງ. ເຮົາກໍຄວນຢູ່ກັບປັດຈຸບັນແມ່ນດີທີ່ສຸດ. ແລະ ປັດຈຸບັນນີ້ສາວບຸບຜາກໍໄດ້ມາຮູ້ດ້ວຍຕົນເອງວ່າ ພີ່ນ້ອງທາງຝັ່ງໄທເພິ່ນເປັນຄົນມີນ້ຳໃຈ ແລະ ມັກຊ່ວຍເຫຼືອຄົນລາວຫຼາຍສ່ຳໃດເນາະພີ່ນ້ອງ. ຕາມທີ່ເຮົາໄດ້ເຫັນມາຂ້ອນຂ້າງຫຼາຍເນາະພີ່ນ້ອງ ວ່າປັດຈຸບັນນີ້ຢູທູບເບີຊາວລາວສ່ວນມາກກໍຈະເປັນພີ່ນ້ອງທາງຝັ່ງໄທທີ່ ຜູ້ໃຫຍ່ໃຈດີທາງຝັ່ງໄທທີ່ເພິ່ນມາສະໜັບສະໜູນ ມາໃຫ້ຄວາມຊ່ວຍເຫຼືອທາງຝັ່ງລາວຫຼາຍພໍສົມຄວນເນາະ. ຍົກຕົວຢ່າງບ່າວຕຽງເນາະພີ່ນ້ອງ ທີ່ເພິ່ນເປັນຢູທູບເບີດັງທາງຝັ່ງລາວ, ສ່ວນຫຼາຍຊ່ອງຂອງເພິ່ນກໍມັກຈະມີພີ່ນ້ອງຊາວໄທ ຫຼືວ່າຜູ້ໃຫຍ່ໃຈດີທາງຝັ່ງໄທທີ່ຄອຍຊັບພອດ ຄອຍສະໜັບສະໜູນໃນການຊ່ວຍເຫຼືອພີ່ນ້ອງຊາວລາວຜູ້ຕົກທຸກໄດ້ຍາກເນາະພີ່ນ້ອງ, ແລ້ວກໍຈະມີທາງຝັ່ງ USA ແດ່ເນາະພີ່ນ້ອງ. ກໍເລີຍໄດ້ເຂົ້າໃຈວ່າ ພີ່ນ້ອງຊາວໄທນີ້ເພິ່ນຮັກພີ່ນ້ອງຊາວລາວເໝືອນພີ່ເໝືອນນ້ອງເນາະພີ່ນ້ອງ. ສະໄໝທີ່ເກີດໄພພິບັດແຕ່ຫຼາຍປີກ່ອນ ກະເກີດໄພນ້ຳຖ້ວມທາງຝັ່ງລາວ ກະຈະມີພີ່ນ້ອງທາງຝັ່ງໄທເພິ່ນເຂົ້າມາໃຫ້ຄວາມຊ່ວຍເຫຼືອພີ່ນ້ອງຊາວລາວເຮົາກະຫຼາຍເນາະພີ່ນ້ອງ, ທັງຄົນດັງດາລາອີ່ຫຍັງຕ່າງໆ ເພິ່ນກະເຂົ້າມາໃຫ້ຄວາມຊ່ວຍເຫຼືອພີ່ນ້ອງຊາວລາວຫຼາຍເນາະພີ່ນ້ອງ. ໃນຕອນນັ້ນ ສາວບຸບຜາກໍຕ້ອງກາບຂອບຄຸນຫຼາຍໆເນາະ ທີ່ເພິ່ນເຂົ້າມາຊ່ວຍພີ່ນ້ອງທາງຝັ່ງລາວເຮົາໃນຕອນນັ້ນ. ແລະ ເຮົາກໍຈະເຫັນໃນຢູທູບເບີຫຼາຍໆຊ່ອງເນາະພີ່ນ້ອງ ທີ່ສ່ວນມາກກໍຈະເປັນ FC ທາງຝັ່ງໄທທີ່ເພິ່ນສົ່ງອຸປະກອນທຳຢູທູບ ຫຼືວ່າສົ່ງເຄື່ອງຢູ່ເຄື່ອງກິນອີ່ຫຍັງຕ່າງໆເນາະພີ່ນ້ອງ, ເຄື່ອງນຸ່ງຫົ່ມອີ່ຫຍັງຕ່າງໆ ມາໃຫ້ຢູທູບເບີທາງຝັ່ງລາວ, ສ່ວນມາກກໍຈະເປັນພີ່ນ້ອງທາງຝັ່ງໄທທັງນັ້ນເລີຍ. ແລະ ໃນຊ່ອງຢູທູບເບີດັງຫຼາຍໆຊ່ອງ ກໍສ່ວນມາກກໍຈະເປັນແບບ FC ໄທ ຜູ້ໃຫຍ່ໃຈດີທາງຝັ່ງໄທທີ່ມາຄອຍຊ່ວຍເຫຼືອເນາະພີ່ນ້ອງ. ແລະ ສາວບຸບຜາກໍໄດ້ໄປເຫັນຢູທູບເບີສາວລາວທ່ານໜຶ່ງທີ່ເພິ່ນໄປເຮັດວຽກຢູ່ທາງຝັ່ງໄທ ແລະ ມີຄົນໄທ ມີພີ່ນ້ອງຊາວໄທເອົາເພິ່ນມາເປັນລູກຮັກເນາະພີ່ນ້ອງ. ເຊິ່ງຕອນນີ້ນ້ອງກໍໄປອາໄສຢູ່ທາງຝັ່ງໄທ ແລ້ວກະໄດ້ມີແມ່ຮັກຢູ່ທາງຝັ່ງໄທເນາະພີ່ນ້ອງ. ກໍຖືວ່າເພິ່ນກໍໂຊກດີມາກໆເລີຍ. ເພິ່ນກໍໄດ້ເຮັດທາງຢູທູບ ແລ້ວກະຂາຍເຄື່ອງອອນລາຍຊ່ອຍແມ່ຮັກເພິ່ນເນາະພີ່ນ້ອງ. ກະເປັນຄົນໄທອີກແລ້ວ ແລະ ທີ່ແນ່ໆກໍຄືຕົວຂອງສາວບຸບຜາເອງເນາະພີ່ນ້ອງ ທີ່ມີພີ່ນ້ອງ FC ໃຈດີ ຫຼືວ່າຜູ້ໃຫຍ່ໃຈດີທາງຝັ່ງໄທທີ່ເຂົ້າມາໃຫ້ຄວາມຊ່ວຍເຫຼືອສາວບຸບຜາມາໂດຍຕະຫຼອດເນາະພີ່ນ້ອງ. ຕັ້ງແຕ່ຄາວທີ່ສາວບຸບຜາຍັງປ່ວຍ ເພິ່ນກະຈະມີການຊ່ວຍເຫຼືອ ສົ່ງເງິນມາໃຫ້ສາວບຸບຜາຜ່ານຊ່ອງສາວສຸກ ເຊໂນ ບິວຕີ້ ເນາະພີ່ນ້ອງ. ສຳລັບທ່ານໃດທີ່ແບບວ່າຕິດຕາມສາວບຸບຜາມາຕະຫຼອດ ກໍຈະຮູ້ເລື່ອງລາວຕ່າງໆຂອງສາວບຸບຜາເນາະພີ່ນ້ອງ, ເພາະວ່າສາວບຸບຜາກໍເປັນຜູ້ປ່ວຍ ກໍຈະມີ FC ໃຈດີທາງຝັ່ງໄທ ແລະ ກໍທາງ USA ທີ່ເພິ່ນເຂົ້າມາໃຫ້ຄວາມຊ່ວຍເຫຼືອສາວບຸບຜາ ແລະ ປັດຈຸບັນນີ້ກໍມີພີ່ FC ໃຈດີທາງຝັ່ງໄທ ເພິ່ນຢາກໃຫ້ສາວບຸບຜາ ແລະ ຄອບຄົວມີລາຍໄດ້ ກໍເລີຍລົງທຶນສ້າງຊ່ອງຢູທູບ ໂດຍການຊື້ໂທລະສັບ ແລະ ຄ່າຕັ້ງກ້ອງ ບໍ່ວ່າຈະເປັນໄວຟາຍ ແລະ ໄມອີ່ຫຍັງຕ່າງໆ ສົ່ງມາໃຫ້ນ້ອງນ້ຳຝົນ ແລະ ນ້ອງວາດ ເພື່ອເຮັດຊ່ອງຢູທູບ. ເຮົາມີສອງສາວລາວໄດ້ໃນທຸກມື້ນີ້ ກໍຍ້ອນວ່າພີ່ FC ຫຼື ຜູ້ໃຫຍ່ໃຈດີຈາກຝັ່ງໄທເນາະພີ່ນ້ອງ. ສາວບຸບຜາກໍຂໍຂອບພະຄຸນເພິ່ນເປັນຢ່າງສູງ. ສາວບຸບຜາກໍເລີຍໄດ້ມາຮູ້ໃນຈຸດນີ້ເລີຍວ່າ ພີ່ນ້ອງທາງຝັ່ງໄທເພິ່ນມີນ້ຳໃຈຕໍ່ພີ່ນ້ອງທາງຝັ່ງລາວຫຼາຍສ່ຳໃດ. ບໍ່ວ່າຈະເປັນຜູ້ໃຫຍ່ໃຈດີ ຫຼື FC ທີ່ເພິ່ນຄອຍຕິດຕາມສະໜັບສະໜູນ, ຄອຍຄອມເມັນ, ຄອຍໃຫ້ກຳລັງໃຈ, ສ່ວນມາກກໍຈະແມ່ນ FC ທາງຝັ່ງໄທເນາະພີ່ນ້ອງ, ຕາມທີ່ສາວບຸບຜາໄດ້ສັງເກດມາຈາກຊ່ອງຂອງສອງສາວລາວ ກໍຄືຊ່ອງຂອງສາວບຸບຜາ ແລະ ນ້ອງໆ ແລະ ຫຼາຍໆຊ່ອງຢູທູບເບີທີ່ດັງທີ່ສາວບຸບຜາໄດ້ໄປຄອມເມັນ ເພິ່ນກໍສ່ວນມາກກໍຈະມີແຕ່ FC ທາງຝັ່ງໄທເນາະພີ່ນ້ອງ ທີ່ເພິ່ນເຂົ້າມາໃຫ້ຄວາມສະໜັບສະໜູນ ເຂົ້າມາຊັບພອດຊ່ອງເນາະ ເຂົ້າມາໃຫ້ກຳລັງໃຈອີ່ຫຍັງຕ່າງໆ ກໍຈະເປັນພີ່ນ້ອງທາງຝັ່ງໄທທັງນັ້ນເລີຍ. ມາຈຸດນີ້ສາວບຸບຜາກໍເລີຍໄດ້ເຂົ້າໃຈດ້ວຍຕົນເອງວ່າ ພີ່ນ້ອງທາງຝັ່ງໄທເພິ່ນມີນ້ຳໃຈຕໍ່ຄົນລາວ ແລະ ທີ່ສຳຄັນ ປະເທດໄທຍັງເປັນແຫຼ່ງລາຍໄດ້ທີ່ສຳຄັນສຳລັບແຮງງານລາວທີ່ໄປທຳງານທາງຝັ່ງໄທເນາະພີ່ນ້ອງ, ເພາະວ່າທາງຝັ່ງໄທເພິ່ນກໍຈະມີເງິນເດືອນໃຫ້ສູງຫຼາຍເນາະພີ່ນ້ອງ, ປະມານສາມສີ່ເທົ່າຂອງທາງຝັ່ງລາວເລີຍເນາະ, ເພາະວ່າຊ່ວງນີ້ກໍຈະເປັນຊ່ວງເງິນເຟີ້ເນາະພີ່ນ້ອງ, ຊ່ວງເງິນກີບເຟີ້ ຫຼືວ່າດ້ອຍຄ່າລົງຫຼາຍ ແລະ ເງິນບາດທາງຝັ່ງໄທກໍຈະມີລາຄາສູງ, ກໍເລີຍເຮັດໃຫ້ພີ່ນ້ອງທາງຝັ່ງລາວຫຼັ່ງໄຫຼໄປທຳງານທີ່ປະເທດໄທ ແລະ ຫຼາຍໆທ່ານທີ່ໄປທຳງານທາງຝັ່ງໄທ, ຍົກຕົວຢ່າງ ບ່າວສົມຈິດສະຕູດິໂອ ແລະ ນ້ອງລັດສາວລາວທີມງານອິນດີ້ ທີ່ເພິ່ນໄປທຳງານທາງຝັ່ງໄທ ເຮັດໃຫ້ເພິ່ນມີລາຍໄດ້ສົ່ງມາໃຫ້ຄອບຄົວ ຊື້ງົວຊື້ຄວາຍໄວ້ກະຢ່າງຫຼວງຫຼາຍເລີຍເນາະ. ແລະ ແຮງງານລາວຫຼາຍໆທ່ານທີ່ໄປເຮັດວຽກທາງຝັ່ງໄທຫຼາຍພ້າຫຼາຍປີ ເພິ່ນກໍຈະມີເຮືອນມີຊານ ໄດ້ເຮືອນໄດ້ຊານຫຼັງບັກໃຫຍ່ເນາະພີ່ນ້ອງ, ບາງທ່ານກໍຈະໄດ້ເປັນລົດໃຫຍ່ເລີຍກໍມີເນາະພີ່ນ້ອງ. ກະຖືວ່າປະເທດໄທກໍຈະເປັນແຫຼ່ງລາຍໄດ້ທີ່ສຳຄັນສຳລັບປະເທດລາວເລີຍເນາະພີ່ນ້ອງ, ສຳລັບແຮງງານລາວເລີຍເນາະ. ມາຮອດນີ້ ສາວບຸບຜາກໍຕ້ອງຂໍຂອບຄຸນພີ່ FC ທຸກໆທ່ານ ແລະ ຜູ້ໃຫຍ່ໃຈດີທຸກໆທ່ານທີ່ຄອຍ ໃຫ້ກຳລັງໃຈ ຄອຍສະໜັບສະໜູນຊ່ອງສອງສາວລາວມາໂດຍຕະຫຼອດ, ເຮັດໃຫ້ສອງສາວລາວໄດ້ຜ່ານກົດມາຮອດມື້ນີ້ ກໍຍ້ອນພີ່ໆ FC ທຸກທ່ານທີ່ຄອຍໃຫ້ກຳລັງໃຈ ຄອຍຊ່ວຍເຫຼືອ. ສາວບຸບພາກໍຕ້ອງຂໍຂອບຄຸນຫຼາຍໆເດີ. ເອົ້າ ເປັນຈັ່ງໃດແດ່ເນາະພີ່ນ້ອງ, ຫຼັງຈາກທີ່ໄດ້ເບິ່ງຄລິບວິດີໂອຂອງສາວລາວຜູ້ນີ້ເນາະ ທີ່ເພິ່ນໄດ້ອອກມາເວົ້າເຖິງຄົນໄທ ແລະ ປະເທດໄທ ທີ່ປະຕິບັດກັບຄົນລາວ ໂດຍສະເພາະແມ່ນແຮງງານລາວ ຫຼືວ່າຄົນລາວທີ່ອາໄສຢູ່ໃນປະເທດໄທເນາະ ວ່າເພິ່ນເຄີຍຊ່ວຍເຫຼືອອີ່ຫຍັງຫຼາຍໆສິ່ງຫຼາຍໆຢ່າງເນາະ ດັ່ງທີ່ນ້ອງເລົ່າມາ. ບ່າວລຸຍຮັບຟັງໄປແລ້ວກໍຈົນນ້ຳຕາຊຶມເນາະ ທີ່ນ້ອງເພິ່ນໄດ້ເລົ່າເຖິງການຊ່ວຍເຫຼືອ ການມີນ້ຳໃຈຂອງຄົນໄທທີ່ໄດ້ຊ່ວຍເຫຼືອຄົນລາວ ບໍ່ວ່າຈະເປັນແຮງງານລາວ ຫຼືວ່າຄົນລາວທີ່ຢູ່ໃນຝັ່ງລາວເຮົາ ເພິ່ນກໍຍັງໄດ້ໂອນເງິນ ໄດ້ຊ່ວຍອີ່ຫຍັງຫຼາຍໆຢ່າງ ໂດຍຜ່ານຊ່ອງທາງທາງການຝາກການໂອນມາທຸກຄົນ. ຂະໜາດວ່າຢູ່ຄົນລະປະເທດ ເພິ່ນກໍຍັງໂອນເງິນມາຊ່ວຍເນາະ. ແລ້ວກໍອີກຫຼາຍໆຄົນ ກ່ອນຈະມີຢູ່ມີກິນມື້ນີ້ ກໍຍ້ອນການໄດ້ໄປເຮັດວຽກເຮັດງານຢູ່ໃນຝັ່ງໄທ ແລ້ວກໍຄົນໄທກໍໄດ້ອຸ້ມຊູຊ່ວຍເຫຼືອມາໂດຍຕະຫຼອດທຸກຄົນ. ດຽວເຮົາຈະໄປຮັບຟັງຄວາມຄິດເຫັນຂອງພໍ່ແມ່ພີ່ນ້ອງຊາວໄທ ຕໍ່ກັບເລື່ອງລາວດັ່ງກ່າວ ຫຼືວ່າຕໍ່ກັບສາວລາວຜູ້ນີ້ເນາະ ວ່າເຂົາເຈົ້າຈະມີຄວາມຮູ້ສຶກແນວໃດແດ່ທຸກຄົນ. ດຽວເຮົາໄປຮັບຟັງຄວາມຄິດເຫັນແລກກັນເລີຍເນາະ. ຄົນໄທລັກພີ່ນ້ອງຄົນລາວເໝືອນເປັນພີ່ນ້ອງກັນ ແຕ່ເຫດທີ່ກຳແພງປິດກັ້ນຄວາມຮູ້ສຶກທີ່ດີໄທລາວຄືລັດຄັບ ເພິ່ນວ່າເນາະ. ແລ້ວເຮົາໄປເບິ່ງຄວາມຄິດເຫັນຖັດໄປເນາະ. ຄືທ່ານນີ້ເພິ່ນວ່າ ຜົມເປັນຄົນອີສານ ຜົມມອງວ່າລາວກັບໄທຄືປະເທດດຽວກັນ ໃນຄວາມຮູ້ສຶກສ່ວນຕົວນະ. ທຸກຄັ້ງທີ່ໄປລາວ ຜົມໄມ່ມີບັນຫາເລື່ອງພາສາເນາະ. ຜົມສາມາດພູດອີສານ ສື່ສານກັບຄົນລາວໄດ້ຮູ້ເລື່ອງ. ຄົນລາວກໍມີນ້ຳໃຈ ໃຈດີເໝືອນຄົນໄທ ເປັນກັນເອງເໝືອນຄົນອີສານ. ຜົມລັກປະເທດລາວ ເພິ່ນວ່າເນາະ. ແລະ ຄວາມຄິດເຫັນນີ້ເພິ່ນວ່າ ຖ້າດູປະຫວັດສາດໄທ ພີ່ນ້ອງ ສປປ ລາວ ຈະເຂົ້າໃຈເຮົາຄົນໄທເນາະ. ເຮົາໄມ່ເຄີຍຄິດວ່າຄົນລາວຢູ່ຫ່າງໄກພວກເຮົາເລີຍເນາະ. ເຮົາຄິດມາຕະຫຼອດໄທກັບລາວພີ່ນ້ອງກັນ. ດຽວເຮົາໄປເບິ່ງຄວາມຄິດເຫັນທ່ານຖັດໄປເນາະ. ຄືທ່ານນີ້ເພິ່ນວ່າ ປັດຈຸບັນຜົມສັງເກດເຫັນຄົນໄທຫຼາຍຄົນເລີ່ມມີທັດສະນະຄະຕິຕໍ່ຄົນລາວແຍ່ລົງເນາະ ເພາະດ້ວຍການເຂົ້າເຖິງຂໍ້ມູນທີ່ງ່າຍມາກຂຶ້ນ ຄົນໄທຈຶ່ງໄດ້ຮູ້ວ່າຄົນລາວບາງສ່ວນໄມ່ໄດ້ມອງຄົນໄທໃນທັດສະນະທີ່ດີເທົ່າໃດເນາະ ໄມ່ໄດ້ມອງໄທເປັນພີ່ນ້ອງກັນ. ຄົນໄທບາງສ່ວນຈຶ່ງເລີ່ມທີ່ຈະໄມ່ມອງລາວເປັນພີ່ນ້ອງເໝືອນເມື່ອກ່ອນເນາະ. ຕາມທີ່ຜົມສັງເກດເຫັນ ຄືຄົນໄທຄ່ອນຂ້າງສົນໃຈມຸມມອງທີ່ມີຕໍ່ຕົນເອງພໍສົມຄວນ, ຈະລັກຄົນທີ່ລັກເຮົາ ແລະ ໄມ່ສົນຄົນທີ່ໄມ່ລັກເຮົາ. ບາງຄົນມອງວ່າຄົນລາວໄວ້ໃຈໄມ່ໄດ້. ສຳລັບຜົມມອງວ່າມັນຂຶ້ນຢູ່ກັບບຸກຄົນລ້ວນໆ. ຜົມເລີຍໄມ່ໄດ້ອະຄະຕິອະໄລກັບຄົນລາວມາກນັກ. ເພື່ອນຮ່ວມງານພໍ່ຜົມກໍເປັນຄົນລາວ, ນິດໄສໜ້າຄົບກວ່າຄົນບາງຄົນທີ່ຜົມເຈີໃນຊີວິດອີກ. ເພື່ອນຜົມກໍຊອບຄົນລາວເນາະ, ເຂົາບອກຄົນລາວໜ້າລັກ, ອັດນິດໄສດີ. ແຕ່ໄມ່ວ່າຍັງໄງ ຜົມຈະເປັນຄົນໜຶ່ງທີ່ຈະໄມ່ອະຄະຕິກັບລາວຄັບ. ຕາບໃດທີ່ຄົນລາວໄມ່ອະຄະຕິຕໍ່ໄທ, ຍັງໄງຜົມກໍເລືອກທີ່ບຸກຄົນມາກກວ່າຕັດສິນທັງປະເທດ. ສູ້ໆຄັບ ເປັນກຳລັງໃຈໃຫ້. ໂອ້ ໃນຄອມເມັນນີ້ກະເວົ້າໃນຫຼາກຫຼາຍມຸມມອງທຸກຄົນ. ດຽວເຮົາໄປເບິ່ງຄວາມຄິດເຫັນຕໍ່ໄປເນາະ. ພີ່ເຂົ້າໃຈໃນເລື່ອງປະຫວັດສາດ, ປະເທດໄຫນກໍຂຽນໃຫ້ຕົວເອງຖືກທັງນັ້ນ, ເຊິ່ງເລື່ອງມັນນານມາແລ້ວ, ຄົນນັ້ນກໍຈາກໄປແລ້ວ, ເຮົາຄົນລຸ້ນໃໝ່ກໍປັບປ່ຽນໄປຕາມນັ້ນ. ຄົນໄທໂດຍນິດໄສເປັນຄົນໃຈດີ, ນິດໄສໂອບອ້ອມອາລີ, ຊອບຊ່ວຍເຫຼືອຄົນລາວມາກ, ເພາະເຫັນເຖິງໂອກາດທີ່ນານໆຈະໄດ້ຮັບ. ໂອ້ ສຸດຍອດເນາະ ສຳລັບຄວາມຄິດເຫັນນີ້. ບ່າວລຸຍກະຄິດຄືຄວາມຄິດເຫັນນີ້ແຫຼະທຸກຄົນເນາະ. ຄົນເຮົາກະຢ່າໄປຍຶດຕິດໃນອະດີດຫຼາຍທຸກຄົນ. ເຮົາຄົນລຸ້ນໃໝ່ ຄົນລຸ້ນຫຼັງ ຈັ່ງໃດເຮົາກະຮັກແພງກັນທຸກຄົນ. ດຽວເຮົາໄປເບິ່ງຄວາມຄິດເຫັນຕໍ່ໄປເນາະ. ຄືທ່ານນີ້ເພິ່ນວ່າ ຄົນໄທທີ່ຊອບຄົນລາວກໍຄິດວ່າເປັນພີ່ນ້ອງກັນ, ຜູ້ໃຫຍ່ ຫຼື ພໍ່ແມ່ເຮົາໄມ່ເຄີຍສອນ ຊັງລາວ ມີແຕ່ບອກວ່າໄທລາວເຮົາພີ່ນ້ອງກັນ ຜົມກໍລັກພີ່ນ້ອງຊາວລາວທຸກຄົນ. ຟັງແລ້ວຊື່ນໃຈທຸກຄົນ. ເອົ້າ ເປັນຈັ່ງໃດເນາະພີ່ນ້ອງ ຫຼັງຈາກທີ່ໄດ້ເບິ່ງໄດ້ຊົມເລື່ອງລາວຂອງຊາວລາວເນາະ ລວມທັງຄວາມຄິດເຫັນຂອງພໍ່ແມ່ພີ່ນ້ອງຊາວໄທທີ່ມີຕໍ່ເລື່ອງລາວດັ່ງກ່າວນີ້ ເຮົາກະໄດ້ຮັບຟັງໄປເປັນທີ່ລຽບຮ້ອຍແລ້ວທຸກຄົນ. ຫຼັງຈາກທີ່ບ່າວລຸຍໄດ້ຮັບຟັງວິດີໂອໄປທຸກຄົນ ບ່າວລຸຍກະໄດ້ເຂົ້າໃຈຫຼາຍໆສິ່ງຫຼາຍໆຢ່າງເນາະ ຕໍ່ກັບຄົນໄທ ແລະກະປະເທດໄທ ດັ່ງທີ່ຊາວລາວຄົນນີ້ ຫຼືວ່ານ້ອງບຸບຜາເນາະ ຊື່ຂອງນ້ອງເປັນນ້ອງບຸບຜາເນາະ ທີ່ໄດ້ເວົ້າເຖິງເລື່ອງລາວຂອງຄົນໄທທີ່ປະຕິບັດແນວໃດຕໍ່ຄົນລາວ ໂດຍສະເພາະແມ່ນຄົນລາວທີ່ໄປເຮັດວຽກເຮັດງານຢູ່ໃນຝັ່ງໄທເນາະ ລວມທັງຄົນລາວທີ່ຢູ່ໃນຝັ່ງລາວທຸກຄົນ. ຄົນໄທເພິ່ນກະໄດ້ຊ່ວຍເຫຼືອເຕັມທີ່ເນາະ ບໍ່ວ່າຈະເປັນທາງດ້ານກຳລັງໃຈ ທາງດ້ານວັດຖຸ ເງິນຄຳ ແລະກະສິ່ງຂອງຫຼາຍໆສິ່ງຫຼາຍໆຢ່າງ ດັ່ງທີ່ນ້ອງສາວລາວຄົນນີ້ໄດ້ເວົ້າມາຢູ່ໃນຄລິບຫັ້ນແຫຼະເນາະທຸກຄົນ. ມັນກະເປັນເລື່ອງລາວອັນໃດດີໆ ທີ່ບ່າວລຸຍໄດ້ນຳມາເຜີຍແຜ່ໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມ. ມັນກະມີຫຼາຍໆສິ່ງຫຼາຍໆຢ່າງທີ່ສຳຄັນຢູ່ໃນຄລິບວິດີໂອນີ້ເນາະ ກະຄືນ້ອງຈະເວົ້າເຖິງເລື່ອງຄວາມຮັກຄວາມແພງ ເລື່ອງຄວາມສາມັກຄີຂອງພີ່ນ້ອງຄົນລາວຄົນໄທທຸກຄົນທີ່ມີຕໍ່ກັນເນາະ. ເຮົາຄົນລຸ້ນໃໝ່ກະບໍ່ຕ້ອງໃສ່ໃຈ ຫຼືວ່າບໍ່ຕ້ອງສົນໃຈຫຼາຍກັບເລື່ອງອະດີດ ບໍ່ຕ້ອງຍຶດຕິດໃນເລື່ອງໄລຍະທີ່ຜ່ານມາທຸກຄົນ. ເຮົາຄົນລຸ້ນໃໝ່ຈັ່ງໃດ ເຮົາຈະຮັກແພງກັນ ເຮົາກະປະຕິບັດແນວນັ້ນທຸກຄົນ. ສຳຄັນວ່າເຮົາຮັກແພງກັນຢູ່ໃສກະມີຄວາມສຸກເນາະ. ແລ້ວກະນອກຈາກນັ້ນ ເຮົາກະຍັງໄດ້ຮັບຟັງຄວາມຄິດເຫັນຂອງພໍ່ແມ່ພີ່ນ້ອງຊາວໄທທີ່ມີຕໍ່ເລື່ອງລາວດັ່ງກ່າວນີ້ ກະລ້ວນແລ້ວແຕ່ສະແດງໃຫ້ເຫັນເຖິງຄວາມຮັກຄວາມແພງໄປໃນທາງທີ່ດີທັງໝົດທຸກຄົນ. ບ່າວລຸຍກະອ່ານໄປແລ້ວກະຍິ້ມໄປເນາະ. ຖ້າຫາກພີ່ນ້ອງຫາກມີຄວາມຄິດເຫັນແນວໃດເພີ່ມເຕີມຕໍ່ກັບເລື່ອງລາວນີ້ ກະສາມາດຄອມເມັນໃຫ້ບ່າວລຸຍໄດ້ຮັບຮູ້ນຳໄດ້ເດີ ຢູ່ໃນໃຕ້ຄລິບວິດີໂອນີ້ໄດ້ເນາະ. ສຳລັບມື້ນີ້ບ່າວລຸຍກະຈະຂໍອຳລາພາຈາກພໍ່ແມ່ພີ່ນ້ອງໄປພຽງສ່ຳນີ້ເນາະ. ສຸດທ້າຍນີ້ຂໍກ່າວຄຳວ່າ ສະບາຍດີ ບາຍບາຍ.